ତମକୁ ଭଲ ପାଉଛେ, ଆର୍ I love you ବୋଲି ଲେଖିଥିଲି। ହେଟା ତ ଚୁନୁରୁ ଥିଲା ଅନ୍ଧାର ରାତ। ହେଲେ ଲେଖିଲେ କାଁ କରବ ଲେ ମକର? ମୋର ମନକେ ଭାଙ୍ଗି ଦେଲେ। ଇଏ ମା, ଭାଙ୍ଗି ଦେଲେ। ଆଜି ମୁଇଁ ଯୁଡ଼ି ଦେମି, ଯେନ୍ତା କଲେ ବି ପିଲାକେ ଖାଲି କେନ୍ତା କେନ୍ତା କରି ଦେଖସି ତ ସାମନା ସୁମନି ଟିକେ। ତୁମେ ବି ଆରେ ପଟେ ଲେଖି ଦେଇଥିତ। ହଁ। ଭଞ୍ଜା ଗୋ, ନା ଗା ଭଞ୍ଜା, ହଁ ଗା ଭଞ୍ଜା, ନା ଗୋ ଭଞ୍ଜା, ସେମ୍ ଟୁ you ବୋଲି ଲେଖି ଦେଇଥିତ। ଏ ଭଞ୍ଜା, ଏ ମୋର ବିଟପି ଲୋ, ହେ କାନୁ ମୋର ଘେବେ ଭଣଜା। ହଏ, ହଏ। କହମି ତ। ଏ ମୋର ବିଟପି ଲୋ, ହେ କାନୁ ମୋର ଘେବେ ଭଣଜା। ଏ ମୋର ମଙ୍ଗଳ ସୂତ୍ର ଶଙ୍ଖାକୁ ନାଇଁ ଦେଲ ଯା। ଏ ମୋର ମଙ୍ଗଳ ସୂତ୍ରକୁ କାଇଁ ଦେଲ ଯା। ଏ ମୋର ବିଟପି ଲୋ, କାନକୁ ମୋର ଘେବେ ଭଣଜା। ଏ ମୋର ଲମ୍ପଟି ଲୋ, କାନକୁ ମୋର ଘେବେ ଭଣଜା। ମକର ଲୋ, ଯାହାର ସତୀତ୍ୱପଣ ଥିବା କେନ୍ତା ହେବା ଜାନିଛ? କେନ୍ତା ଲୋ? ଆଁ? କେନ୍ତା? ଠିକ୍ ହେବା। ହଏ, ହଏ, କେନ୍ତା କହ ତ? କାଣା ଯେ ଜାନିଛ? ନାଇଁ ଜାନି ଭାଇ। ଆଁ? ନାଇଁ ଜାନି। ସତେ ଅଲଗା ଲୋକକେ ହେନ୍ତା ଜବରଦସ୍ତି ହଏ, ହଏ। ନାଇଁ ଏନ୍ତା କରବାର କଥା ଲୋ। ସତ୍ କଥା ଭାଇ। ଆଁ? ହଏ ଲୋ। କହିଦେମି ତ। କହ, କହ। ଆର୍ ସତୀତ୍ୱ ବଳେ ସାବିତ୍ରୀ। ଆର୍ ସେ ତ ସଂସାରେ ରଚିଲେ କୀର୍ତ୍ତି ମା। ସେ ତ ସଂସାରେ ରଚିଲେ କୀର୍ତ୍ତି। ସତୀତ୍ୱ ବଳେ ସାବିତ୍ରୀ। ଆର୍ ସେ ତ ସଂସାରେ ରଚିଲେ କୀର୍ତ୍ତି ମା। ସେ ତ ସଂସାରେ ରଚିଲେ କୀର୍ତ୍ତି। ଆର୍ ସବନ ସଦନୁ ନିଜ ପତି କରିଥିଲେ ରକ୍ଷା। ଆର୍ ସବନ ସଦନୁ ନିଜ ପତି କରିଥିଲେ ରକ୍ଷା। ଏ ମୋର ବିଟପି ଲୋ, ଏ କାନକୁ ମୋର ଘେବେ ଭଣଜା। ଏ ମୋର ଲମ୍ପଟି ଲୋ, ମୋର ବିଟପି ଲୋ, ମୋର କାନକୁ ମୋର ଘେବେ ଭଣଜା। ବୋଲେ ଖାଇ ଖାଇ, ଆର୍ ଦିନେ କେନ୍ତା ହେଇଛେ ଜାନିଛ? କେନ୍ତା ଲୋ? କହିଦେମି ତ। କହ, କହ। ଆର୍ ପତି ସେବା ନାରୀ ଧର୍ମ। ଆର୍ ଅନ୍ୟ ପୁରୁଷେ ନ ଦିଅ ମନ, ଅନ୍ୟ ପୁରୁଷେ ନ ଦିଅ ମନ। ଆର୍ ପତି ସେବା ନାରୀ ଧର୍ମ। ଆର୍ ଅନ୍ୟ ପୁରୁଷେ ନ ଦିଅ ମନ ମା, ଅନ୍ୟ ପୁରୁଷେ ନ ଦିଅ ମନ। ବୃଥା ଦେବ ନାରୀ ଜନ୍ମ ଏଇ ଶିକ୍ଷା। ବୃଥା ଦେବ ନାରୀ ଜନ୍ମ ବେସନର ଏ ଶିକ୍ଷା। ଏ ମୋର ବିଟପି ଲୋ, ଆର୍ କାନକୁ ମୋର ଘେବେ ଭଣଜା। ଏ ମୋର ଲମ୍ପଟି ଲୋ, ଆର୍ କାନକୁ ମୋର ଘେବେ ଭଣଜା। ଆର୍ ଗୁଟେ କଥା କାଣା ହେସି ଜାନିଛ? କାଣା? ଆର୍ ସତୀ ତ ହଇଲେ ନଷ୍ଟ। ଆର୍ ସାତ ଜନ୍ମ ବିଧବାର କଷ୍ଟ, ସାତ ଜନ୍ମ ବିଧବାର କଷ୍ଟ। ଆର୍ ସତୀ ତ ହଇଲେ ନଷ୍ଟ। ଆର୍ ସାତ ଜନ୍ମ ବିଧବାର କଷ୍ଟ ମା, ସାତ ଜନ୍ମ ବିଧବାର କଷ୍ଟ। ଆର୍ ଭୋଗିବ ନରକ ବାସ ଉଷ୍ଟ୍ର ଶିଖା। ଆର୍ ଭୋଗିବ ନରକ ବାସ ଉଗ୍ରେସନ ରହେ ଶିଖା। ଏ ମୋର ଲମ୍ପଟିରେ, ମୋର ବିଟପିରେ, ମୋର କପଟିରେ, ହେ କାନୁ ମୋର କେବେ ଭଣଜା। ଏ ମୋର ଲମ୍ପଟିରେ, ମୋର ବିଟପିରେ, ହେ କାନୁ ମୋର କେବେ ଭଣଜା। କାଟଲି ରସି। କାଟନି। ଏ ଦେ ଟେକି ଦେଇଥିଲା ନ ଗୋ ମା। ମୋର୍ ରେଡ଼ି ତଲେ ଲାଗଲା। ଚାଲ୍ ପଲାମା ଚାଲ୍। ଚୁପ୍, ଏନ୍ତା ମାଇଝି ବସ ତ କନେ। ଏଇ ଖାଇ। ଚାଲ୍ ପଲାମା। ଏ ତେରି ବହୁ, କେବେ କେବେ ଡାକିଥିବୁ। ହଁ ଗୋ ମୋର୍ ପେରି। ବହୁ ଡାକିଥିବୁ। ତୁଇ କାଁ ଜାନିଛୁ? ଜାଣା ଜାଣା କହେଲା ମୁଇଁ ସବୁ ସହେଲି ଗୋ ତିନ୍ ନାଥର ବା। ମତେ ବାଧି ଯାଉଛେ ରେ ନନୀ। ବାଧି ଯାଉଛେ? ତୁଇ ଲମ୍ପଟିଟା ବିଟପିଟା ବଏଲା ମୁଇଁ ସହିଲି। ହେଲେ ତୋର ଘଇତାକେ ତୁଇ ସେବା ନାଇଁ କରବା ବଏଲା ମୁଇଁ ତୁମର କାଣା ଉନା କନି ଗୋ ଯେ କହୁଛେ ହେବ? ସବୁ, ସବୁ କରୁଛି। ହେଲେ ଗୁଟେ ଜିନିଷ ଖାଲି ଉନା କରିଛେ। କାଣା? ଚିପା ଚୁପିଟା ଯୁଡ଼େ ନି ଦେଲା। ଚିପା ଚୁପି ବଏଲେ କାଣା ସେଟା? ହଁ? କାଣା? କାଣା କେ କହୁଛୁ? ମାଛ ଚିହ୍ନ। କାଲ ମୁହାଁ ପାଉଜ ବଏଲେ ମରି ଯାଉଛୁ, ହାଡ଼ ଖଣ୍ଡେ ତ ହେଲା ନ ପାଉଜ ବଏଲେ ମରି ଯାଉଛେ, ଦେଖୁଛୁ। ଆର୍ ସେ ବଏଲେ ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବିରି ଜାଲି, ମୋର ଲଣ୍ଠନ ଜାଲି, ମୋର ସଲତା ଜାଲି। ତୁଇ ଲାଇଟ୍ ଜାଲି ନାଇଁ ବୋଲବୁ ଗୋ, ତୋର କଥା ବଏଲେ ଟର୍ କରସି କେନ୍ତା ଯେ। ବାହୁ। ଆ, ଆ ତ, ଆ, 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 ବୁଢ଼ାକେ ଢୁକି ଆ, ଆ। ସେବା କରୁଛେ ମୋର ସେବା କରି, ତାର ମୁନୁଷ ରହେଲା ପାଖେ, ଆର୍ ଇ ବହୁ ରହେଲା ପାଖେ। କାହାକେ ସେବା କରସ ଲେ? ନି, ନି, କାହାକେ ସେବା କରଛ? କଏ, କଏ, ଆମର ନିନି ଦାଦା ଫଟୁ ନାଇଁ ନ। ଏ, ତାକର ନିନି ଦାଦା ଫଟୁ ନାଇଁ ନ। ତାକର ନିନି ଦାଦା ଖଟୁ। ହଏ, ଫଟୁ, ଫଟୁ। ଇ ଫଟୁକେ ପରା ସେବା କରଛେ। ହେଲେ ସେବା କଲେ କାଁ କରବୁ? ଛୁଆ ନି କି ପିଲା ନି ଚାରିଟା ଦେଖିଲେ, ଏଇ, ତୋର ଛୁଆର କିଟା ହେଲା ନ କାଁ ରେ? ଏଇ, ତୋର ଛୁଆର କିଟା ହେଲା ନ କାଁ ରେ? ବୋ ଛୁଆର ପରର ଛୁଆକେ ଆବରି କରି ଧରଥିବା। କିଏ ଆବରି କରି ଧରଲା? ହେ, ତମ ନନୀ। ଆମର ନନୀ ଦିନେ ସଉକିରେ ଧରଲେ ଯେ କାଁ ହେଇଗଲା? ହେ ଦିନୁ ତମର ଛୁଆର ଚୁନା ନାଇଁ ଛାଡ଼ବାର, ଉଠ ବସ। ସେ ଆମର ନନୀ କାଁ କଲେ ଲୋ? ତମ ନନୀ ଟଣେଇଟା। ଆମର ନନୀ ଟଣେଇଟା ଭାଇ ଖାଇ ଆଣିଛେ ପରି। ଏ ବା, ତମ ନନୀ ଟଣେଇଟା। ହେଥିର୍ ଲାଗି ମୋଠାନକେ ଡେଲି ବେଲ ବୁଢ଼ାକେ, ବେଲ ବୁଢ଼ାକେ ହଉଛେ ରେ। ଆର୍ ତମକୁ କାଁ କରୁଛନ୍ ଯେ? କାଁ କରୁଛେ? ହଁ। ଡେଲି ଡେଲି ଆସୁଛେ, ଡେଲି ଡେଲି ଚୁହୁଛେ। ଯେ ପାଖକେ ଆଉଛନ୍ କି ସୁତା ଲମଉଛନ୍ ଗୋ? ଆଁ? ପାଖକେ ଆଉଛନ୍ କି ସୁତା ଲମଉଛନ୍? ସୁତା ସୁତି ଯଦି ଲମାତା ବୋଲେ ମୁଟା ସୁଟା ହେତି। ହଁ। ଆଜକେ ଆଜକେ ଚୁହି ଦଉଛେ। ତୁଇ କାଁ ଜାନିଛୁ? ଇ ବହୁତ ଦିନ ଖଟି ନାଇଁ ଯିବା, ଟଣେଇ କାମ ଶିଖଲା ନ। ଆର୍ ଖଟି ଖୁଟା ଆଇଲା ଇ କପା ସିରାକେ। ଇ ଗୁଟା ଗାଁ ଖାଏବା ହେତା କନୁନି। ଆଚ୍ଛା। ଆରେ ବହୁତ ବୁଢ଼ୀ, 100ଟା ଘଇତା ଗଲେ ବି ଅସତୀ ନାଇଁ ଜାନିଛୁ। ମା, ମା, ମାଛି ବୁଝା ବିନ୍ ରଖିଆ, କଙ୍କଡ଼ା ପୁଲା ପର ଦୁଷ୍ଟିଆ, ଅନମୁନସା ବିନ୍ ରଖିଆ। ତମେ ଯଦି ଅଛ ଆର୍ ତମର ମାଇକିନା ଏନ୍ତା ବୋଲଛନ୍, ନାଇଁ ଥିଲା ବେଲେ ଆର୍ କାଣା ନାଇଁ କାଣା? ନାଇଁ ଥିଲା ବେଲକେ? ନାଇଁ କରୁଥିବେ, ନାଇଁ ଥିଲା ବେଲକେ ଆଗରୁ କଥା କହ ନାଇଁ ଯେ। ନାଇଁ ଥିଲା ବେଲକେ? ମା ଗୋ ଦେଖ ତୋର କେନ୍ତା ହଉଛେ ମା ପରା ଟେରି, ମା ପରା ଟେରି କେନ୍ତା ହଉଛେ ଦେଖ ତ, ବାଧି ଯାଉଛେ କାଁ ସେ? ହେଁ? ବାଧି ଯାଉଛେ? ହେଁ? ବହୁତ ଟୁରି ହେନ୍ତା ହଉଛେ ଆର୍ କହେଲେ କେନ୍ତା ହଉଛେ ଦେଖ ତ। ମୋର୍ ମୁନୁଷ ନାଇଁ ଥିଲା ବେଲକେ ୱାନ୍, ଟୁ, ଥ୍ରୀ, ମୋର୍ ଘଇତା ଧର୍ ମୋର୍ ଅଲ୍ ଇଣ୍ଡିଆ ଫ୍ରି। ଆର୍ ମୋରଟା ଥ୍ରୀ। କାଣା ଥ୍ରୀ? ଚିରି। ଚିରି ବେଲେ? ନାଇଁ ବୁଝିଲୁ? ମୁଇଁ କାକା ଯେ ଜାନତି। ପତ୍ନୀ, ପତ୍ନୀ। କାଣା ମୁହାଁ ମାଝି। ଛି, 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 ଛି। ହରେ ବହୁତ ଦିନ ନିଜକେ ଦେଖ, ନିଜେ ଭଲ ଅଛୁ, ସଂସାର ଭଲ ଅଛେ। ସଂସାରକେ ଦେଖିକିରି ଚଲଲୁ। ପେଟେ ପେଟେ ରେଟେ ରାଟେ, ପେଟେ ପେଟେ ରେଟେ ରେଟେ, ଭୁକେ ମାର ବୁଗଦା କପଡ଼ା ପେଟେ ଦେଇକିରି ଶୋଇବୁ। ମାମୁଁ ଗା, ଯେତେ ପତି ଗଲେ ନାରୀ ନାଇଁ ସତୀ। ଇଜ୍ଜତେ ପତି କହିଲେ ନାରୀ ନାଇଁ ହୋ ସତୀ ଲୋ ଶୁନ୍, ଏ ରାଧା ଶୁନ୍, ଏ ବହୁ ଶୁନ୍ ପୁରାଣ ନୀତି। ପଛ ଆଡ଼କେ ଦେଖ ରେ ବହୁ, ନା ଗୋ। ଏ ମୋର କଥା ଶୁନି ଫାଟି ଯିବା ତୋର ଛାତି, ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ୍, ଏ ବହୁ ଶୁନ୍, ଏ ରାଧା ଶୁନ୍ ପୁରାଣ ନୀତି। ଦିଅ, ଛାଡ଼ି ଦିଅ। ମାମୁଁ ଗୋ, ଯେତେ ପତି କହିଲେ ନାରୀ ନାଇଁ ଅସତୀ। ଏ ଯେତେ ପତି କହିଲେ ନାରୀ ନାଇଁ ଅସତୀ ଲୋ ଶୁନ୍, ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ଏ ମୋର କଥା ଶୁନି ଫାଟି ଯିବା ତୋର ଛାତି। ହେ ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ୍, ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ମାମୁଁ ଗୋ, ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେବରେ ଗୁଟେ ପତି ମା, ଦିନେ କେବରେ ଗୁଟେ ପତି। ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେବରେ ଗୁଟେ ପତି ମା, ଦିନେ କେବରେ ଗୁଟେ ପତି। ଇତାର ନାମ ନର୍ମଦା ଲୋ, ରାମାୟଣର କଥା। ଆଲୋ ତାର ନାମ ନର୍ମଦା ଲୋ, ରାମାୟଣର କଥା। ଆର୍ 100 ପତି ବରି ସେ ହେଲା ସତୀ। ଆର୍ 100 ପତି ବରି ହେଲା ସତୀ ଲୋ ଶୁନ୍, ଏ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ମାମୁଁ ଗୋ, ଇ ଗୁଟେରୁ ଯୁଡ଼େ ହେଲେ ଅସତୀ ବୋଲି ଭାବୁଛନ୍ ମୋର ମକର ତ, ହେନ୍ତା ନାଇଁ ଲୋ। ସତୀ ଅସତୀ କେନ୍ ଜାଗାରେ ରହୁଛି ଜାନିଛ? ହି ସତ୍ କହେଲେ ତି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ହି ସତ୍ କହେଲେ ତି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ଆର୍ ସତ୍ୟ ଯେ ଭାଷଇଲେ ସେ ସତୀ ବୋଲାଇ। ଆଲୋ ସତ୍ୟ ଯେ ଭାଷଇଲେ ସେ ସତୀ ବୋଲାଇ। ଉଗ୍ରର କଥା ଶୁନି ଛାତି ହେସି କରତି। ଏ ଉଗ୍ରର କଥା ଶୁନି ଛାତି ହେସି କରତି ଲୋ ଶୁନ୍, ହେ ରାଧେ ଶୁନ୍, ଏ ବହୁ ଶୁନ୍ ପୁରାଣ ନୀତି। ଏ ମୋର କଥା ଶୁନି ଫାଟି ଯିବା ତୋର ଛାତି। ଏ ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ୍, ଏ ରାଧେ ଶୁନ୍, ଏ ବହୁ ଶୁନ୍ ପୁରାଣ ନୀତି। ଏଇ, ପିଲାକେ ବାଉନୁଛ, କସି କାକେର ମିତା ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। କିଚି, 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 କିଚି। ଖାରା ଡବର ଖାଇବୁ, ଚାଲ, ହାଏ। କୁଚି, କୁଚି, କୁଚି ଖାଇବୁ। ଏ ବହୁ, ମାଗୋ ତତେ ବହୁ ବୋଲଥିଲି ନ। ହେ ଟଟି ନାଇଁ ଅଛେ। ଆର୍ ପିଲା କୁଚି ଦେବୁ ବୋଲଛୁ। ଠିକ୍ କହୁଛୁ ଯେ, ପିଲା ରଶ୍ମିତା କିଛି ନାଇଁ ନ। କେତେ କେତେ ଧନ, କେତେ କେତେ ସମ୍ପତ୍ତି, କେତେ କେତେ ଜମି ବାଡ଼ି, କେତେ କେତେ ଗାଡ଼ି ମଟର ଅଛେ। ପିଲା ରଶ୍ମିତା କିଛି ନାଇଁ, ଥରେ ବି ତାର ଚାଲ। ହେଗୁଥିବ, ଖାଉଥିବ, ହଗୁଥିବ, ଖାଉଥିବ। ଲାଟ୍ରିନ୍, ବାଥରୁମ ସବ୍ ସୁବିଧା ଅଛେ, ସରକାର ଧର୍ମ ନା ଗୋ। ନାଇଁ ଗୋ, ଆମେ ପିଲା ନିକେ ଆମର ନା ଗୋ। ଭାଙ୍ଗି ଗଲା। ଚାଲ ଯିମା, ଚାଲ। କାଁ ଗଲା ଗୋ? ତମରଟା ଆଜି କାଁ ଗଲା? ହଏ, ଚାଲ ଯିମା, ଚାଲ। ହଏ, ଲାଟ୍ରିନ୍ ବାଥରୁମ ସବ୍ ସୁବିଧା ଅଛେ ନା? ଲାଟ୍ରିନ୍ ବାଥରୁମ ସବୁ। କରମୁ ହାତ ତ। ଏ ଛାଡ଼ ଲୋ, ଇତାକର କଥା ଛାଡ଼ ଭାଇ। ଚାଲ ଯିମା ଚାଲ, ମା ଗୋ ଚାଲ। ହେଁ? ଚାଲ ଯିବ କି ନାଇଁ ଯ କହ। ନାଇଁ ବୋଲଛ ଭାଇ। ହଁ। ଆର୍ ସେ ପିଲା ଘରକୁ କହବ ତୁମର ମାଇ ପୁରୀ ଆସିପାରୁନୁ ବାବୁ। ତୁମର ପୁରୀ ନିଜେ ଯିବା ବୋଲବ। ଏ ମା। କାର ମୁହେଁ କେଡ଼େ ଗା ଦାନ୍ତ ଦେଖାଉଛେ। ଦାନ୍ତ ଦେଖାବୁ ନି କଲେ କଲେ ଆମରଟା ହେଲା ବୋଲବାର ହସି ଦେବୁ। ଖିଲ, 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 ଖିଲ। ବୋଲେ ଏନ୍ତା ମୁଜି ଦେମି। ହଁ। ଯେ ମକରା ଲୋ, ଆଜକା ଆଇବେ କି କାଲକା? ଆଜି ଆଇବେ ଲୋ। ହେଲେ ଆରେ ଦେଖ ମତେ ମାଇ ବୋଲବେ ଆର୍ କେନ୍ତା ଏନ୍ତା କଥା ମାନେ କହିଛନ୍ ମାଇ, ମୁଇଁ ତମକୁ ଭଲ ପାଉଛେ। ଭଲ ପାଉଛେ। ଆର୍ I love you ବୋଲି କହିଛନ୍ ନାଇଁ କାଁ? ଆଇଲେ ଦେଖ ତୁଇ କଣ କଥା ଧର୍ମି ଆର୍ ପଚାମି ନା ପୁରା। ଏ, ନାଇଁ ପଚାବ ରେ, କଞ୍ଚା ରଖିଦେବ, 4 ଦିନ ବତର ଯିବା ନା ଆଗୋ। ନାଲେ ସାର୍ କେତେ ଯାସି? ସତ୍ କଥା, ସତ୍ କଥା। ହେଲେ ଭାଇ, ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲା ଲୋ। ଆଜ୍ ନି ହେଲେ କାଲ୍ ପସ୍ତାବ, ଦୁତିର କଥା ମନେ ହେତାବ। ଯାଇଥିଲେ ଭଲ ହେଇଥାନ୍ତା। ନାଇଁ ଚଲିଲେ, ଆର୍ ଯ କହିଦେବ ଯ। ମାମୁ, ନି ପତିକେ ବ୍ରହ୍ମାସୁରୀ ନି ଆମେ ବୁଝାଲେ କେନେ ବୁଝବେ? ଚାଲ୍ ଯିମା ଚାଲ୍। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର ବଡ଼ ସଜନୀ ମାନିଲ ନାଇଁ। ମା ଶୁଣି ରାଧିକା ନ ଦେଲେ ଉତ୍ତର। ଏ ଗଲା ବାଟ ତୋତେ ମାରୁଟେ କର ମାଗିଯିବା ବୁଢ଼ାକୁ। କଥା ବୋଲି କଥା ହେଲା କାଁ ବୋଲୁଛେ ତିନ ଥର ବାଗ। କାଁ ବୋଲୁ କହେଲା ଯେ? ଇ ମତେ ଦେଲା ଅପମାନ ବସି। ଚାଲ ତ ପିଲା ନିକେ ଯିବା ଚାଲି, ଅପମାନ ଦେଲା କାଁ ଗୋ ମା, ଆମର କର୍ମେ ଭାଗ୍ୟ ଲେଖା। ଆଗ ଦୁତି ପରବେଶ କୃଷ୍ଣ ପାଶର। ଆଗ ଦୁତି ପରବେଶ କୃଷ୍ଣ ପାଶର। ଦକ୍ଷିଣ ଯଶୋଦା ସୁତ, ଆଗ ପତଇଲ ସେଇ ଗତି ବଇଲେ ରହି ଦୁତିକେ ଗୋ। ସଖୀରେ କି ଖବର ଚୁଡ଼ାନି। ହେ କି ସଜନୀ? ହେ କି ବାପା? କାଇଛେ ମୋର୍ ମାଇକେ ଦିଅ। ଆଦେ ଧର, କେନେ ଧରବ? ଇନେ ଦିଅ ବସି। ଆଗ ଉଲଗିଟେ ହଉଛେ। କିଏ କିଏ ଆଇଛ? କିଏ କିଏ ଆଇଛ? ବିହା ହେଲନ? ମା ଗୋ, ବିହା ପରା ହେଲେନ। ହେଟା ତମର ଦଦା, ମତେ ବହୁ ବଲବ। ତତେ ବହୁ ନାଇଁ ବଲନ୍, ଦିଦି ବଲେ, ବାଇ। ଆଗ ବାବୁ, ବାବା। ତୁମେ କେନ୍ତା ପିଲାଟେ? କେନ୍ତା? ଜନକର ଘରକେ ବଟେଇ ଦେସ। ହଁ। ଆଗ ଦୁତି ଗଲ କି ନାଇଁ ଗଲ, ଯଦି ବି ଗଲ, କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ, ଇଟା ପହେଲା ପଚରାସନ୍। ନି ଭରକ କନା ମୋର୍ ମାଇକେ ଦିଅ, ଦେଖ ରେ ନନି ତୋର ମାମୁର କଥା। ଇଟା ଅଟେ ଆନଲା ଜିନିଷ। ଆଚ୍ଛା ହୋ। ହେଁ? ମୋର୍ ମାଇ ଘରେ ଚର୍ଚ୍ଚା ବର୍ଚ୍ଚା କେନ୍ତା କଲେ ସେ କଥା କହ। ଏ ମା ଗୋ। ଯେନ୍ତା ତୁମ ନା ଧରି ଦେନୁ ଗୋ ବା, କେତେ ଚର୍ଚ୍ଚା, କେତେ ମୁଇଁ ଜାନୁଥା, ମୋର୍ ନା ଧରେ ଚର୍ଚ୍ଚା ପୁରା ସିଓର କବେ ବୋଲି। କେତେ ଖାଇବୁ? ତୋର ଦୁତିକେ। ହଁ। କଦଲ 4-5 ଦର୍ଜନ ଦେଇଥିବେ। ଆର୍ ତତେ କାଣା ଦେଲେ? ମତେ ଅଣ୍ଡା। ମୁଇଁ ବଲ୍ ଦେନି କି ଆଗୋ? ଇ ପିଲା ଆଇଁଷା ପେଟିଆ ଟିକେ ବଲ୍ ଦେନି, ଆଇଁଷା ପେଟିଆ। ନାଇଁ, ନାଇଁ, ନୂଆ ଅଙ୍ଗନବାଡି ଚାକିରି ପାଇଛନ୍ ତାକର୍ ନନ୍ଦ ଇଥର କି। ହେନ୍ତା କାଁ? ହଏ, ହଏ। ବୋଲେ ଧମନ୍ନା ଦଉଥିବା ତେନେ ପିଲା। ହଁ। ଖାଇଛୁ ତୁଇ। ହଁ। ଆଗୋ, ଚର୍ଚ୍ଚା କଲେ କାଁ କରବୁ? ନାଇଁ ବଏଲେ ପିଲା ଜାନଛୁ? ନାଇଁ ବଏଲେ। ନାଇଁ ବଏଲେ ମାନେ? ତମକୁ ବାଉନିଲେ। ମତେ କାଁ ବୋଲି ବାନିଲେ ଗୋ? ହେ ପିଲାର କଥା କହୁଛୁ, ରଞ୍ଚେଟେ ଅଛେ, ବୁନ୍ଦେଟେ ଅଛେ, ଟିଠେଇ ଗୁଡ଼ିଆ, ଅନକା ଗୁଡ଼ିଆ। ତାର ନାଁ ଖାଲି 13 ପତର ନଙ୍ଗଲ ହେବା ବଲା, ତୁଇ କେଡ଼େ ନାକ ଧରଛୁ ବା? ତଥାପି ଏଡ଼କି ନାକଟେ ବଇଥିବା। ଇ।